ཡ་ཇུ། ཏེ་ནེ་ཡང་ང་དང་གོ་མ་སྐྱབས་འགྲོ་ཏེ་ད་མ་གལ་ཆེན་མོ་ཨིན་པ་སང་ཡང་སྐྱབས་འགྲོ་ཏེ་གོ་མ་མཛད། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། གསུངས་པ་ནང་བཞིན་སངས་རྒྱས་ཆོས་དགེ་འདུན་བླ་མ་ཡི་དམ་མཁའ་འགྲོ་ཀུན་ཏེ་ནེ་སྐྱབས་ཡུལ་དུ་གོ་མ་མཛད་དེ། ཏེ་ནེ་བདག་དང་མཐའ་ཡས་པའི་སེམས་ཅན་ཐམས་ཅད་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཚུག་པ། ཏེ་ནེ་ད་སྐྱབས་ཡུལ་ཁྱེད་རྣམས་ལ་སྐྱབས་བཅོལ་ལ་ཐུགས་རྗེས་གཟིགས་བསམ་སྟེ་འོ་ད་ཏེ་ཟུག་གི་སྐྱབས་འགྲོ་ཞེས་གོ་མ་མཛད། སེམས་བསྐྱེད་ལ། བདག་གིས་དགེ་སྦྱོར་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་གསུངས་པ་ནང་བཞིན། ཏེ་ནེ་ད་ངས་ད་དག་ས་ཨིན་ན་ཏེ་ནེ་ང་དང་གནས་སྐབས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པའི་སྐབས་ཨིན་པ་སང་ཏེ་ནེ་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་ལ་སོགས་པའི་དགེ་བའི་རྩ་བ་ཅི་དང་ཅི་ཞིག་བསགས་ཡོད་ན་ཡང་དེ་ཀུན་ཏེ་ནེ་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཨིན་བསམ་པ་ལྟ་བུའི་སྒོ་ནས་འོ་ཏེ་ནེ་བསམ་པ་གཞན་ཕན་བྱང་ཆུབ་པའི་སེམས་དེ་སྐྱེད་ད་མཛད། བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། འོ་ད་རྗེ་བཙུན་མི་ལ་རས་པ་ཏེ་ནེ་ཁོང་གི་སྐུ་གསུང་ཐུགས་ཀྱི་ཡོན་ཏན་འཕྲིན་ལས་ག་ཟུག་ཞིག་ཁོང་ང་ཏེ་ནེ་བཞུགས་ཏེ་ཏེ་ཙོགས་སི་ཏེ་ནེ་སྐུ་གསུང་ཐུགས་ཀྱི་ཡོན་ཏན་སྐུ་གསུང་ཐུགས་ཡོན་ཏན་འཕྲིན་ལས་སི་ཏེ་ནེ་འོ་ཏེ་ཀུན་བདག་དང་མཐའ་ཡས་པའི་སེམས་ཅན་ཐམས་ཅད་ལ་ཡང་འོ་ཐམས་ཅད་ཀྱི་རྒྱུད་ལ་ཡང་དེ་ལྟ་བུ་ལྡན་པར་ཤོག་བསམ་སྟེ་རྗེ་བཙུན་མི་ལ་ཏེ་ནེ་གོ་མ་མཛད་དེ་ཁོང་ལ་གསོལ་བ་ཞིག་བཏབ་པ་མཛད། འོ་ཏེ་ནེ་ད་ང་དང་རྩོད་པ་དགེ་བཤེས་དར་ལོ་དང་ཏེ་ནེ་ལོ་སྟོན་གཉིས་ཁོང་གཉིས་སི་རྩོད་པ་དེ་ཚར་ཏེ་ཨ་ལ། དེ་རྩོད་པ་ཚར་ཏེ་ཏེ་ནེ་ད་ང་དང་ཅི་ཞུ་ཅེས་ཟེར་ནོག་ཞུ་ན་རས་ཆུང་པ་དང་ཏི་ཕུའི་སྐོར་དེ་ཞུ་ཅེས་ཟེར་ནོག། ད་རས་ཆུང་པ་རྒྱ་གར་ལ་སྐྱོད་ཁན་ནི་སྐོར་དེ་ང་དང་འོ་ཞུ་ཅེས་སི་དུས་ལ་བབ་འདུག། ཏེ་ད་རྗེ་བཙུན་མི་ལ་རས་པ་ཁོང་ཏེ་ནེ་ད་ཏེ་སྟོན་པ་ཀུན་ནི་ད་ཕྲག་དོག་གི་རྩོད་པ་དེ་ཀུན་རྫུ་འཕྲུལ་དང་འོ་ཏེ་ནེ་ནུས་པའི་སྒོ་ནས་བཟློག་ག་མཛད་དེ། དོན་ལ་ཏེ་ནེ་རྗེ་བཙུན་མི་ལ་རས་པ་ཁོང་རྒྱལ་ན་ཡང་ཏེ་ནེ་ཐུགས་སྲས་རས་ཆུང་པ་ཁོང་ད་ཚིག་གི་ངོས་ལེན་ཅིག་འདེབས་རྒྱུ་མ་བྱུང་པ་སང་ཡིད་མ་ཚིམ་མ། ད་ཚིག་གི་ངོས་ལེན་ཟེར་ན་ད་སྟོན་པ་ཀུན་ནི་ཅི་དྲིས་ཁན་འདུག་ག། ཁོ་རང་ངོས་ནས་ད་ལན་དགོས་ཤེས་ཅན་དེ་ད་དང་ཅེས་ཤིག་མ་སོང་པ་སང་དེ་རས་ཆུང་པ་ཡིད་མ་ཚིམ་མ། དེ་ནས་ད་རྫུ་འཕྲུལ་ལ་ཡིད་མི་ཆེས་ཁན་ནི་དེ་ནས་ཡིད་སྟོན་པ་ཡིན་ཡིད་དགེ་བཤེས་ཡིན། ཅིག་ཚིག་གི་ངོས་ལེན་གྱི་ཅིག་ཚར་གཅོད་དགོས་སོག། ཡང་ན་ནི་ཅིག་དྲག་པོ་མཐུ་ཡི་སྒོ་ནས་ཚར་གཅོད་དགོས་སོག། ད་མཐུ་ནི་རྗེ་བཙུན་ཁོང་ལ་ཞུས་ན་ཡང་ཞུ་ཆོག་ཅེས་འདུག། དེ་ཡིན་ན་ཡང་ད་རྗེ་བཙུན་ནི་མཐུ་ཞིག་ག་ནང་སལ་ཅེས་མི་ནུག་ག་ལ། མཐུ་ཞིག་ག་ནང་སལ་ཅེས་མི་ནུག། ད་རྫུ་འཕྲུལ་ལ་དེ་ནི་མིག་འཕྲུལ་ཡིན་ཟེར་ཁན་ནི་འོ་ཡི་ཙོགས་སི་དེ་ནི་སྟོན་པ་ཡི་ཀུན་ཚར་བཅད་ན་རུང་ད་རུང་ཅེས་འདུག་སྟེ། ད་ག་ནང་རྗེ་བཙུན་ནི་ད་མཐུ་དེ་ཚོ་ག་ནང་ཚར་གཅོད་ཅེས་སི་མཐུ་དེ་ཚོ་མཛད་ཅེས་མི་ནུག། ད་ཚེ་གཅིག་ལ་སངས་རྒྱས་ཤེས་ཟེར། སངས་རྒྱས་པའི་དེ་ནི་བླ་མའི་གདམས་ངག་དེ་ཟབ་མོ་ཞིག་ཡིན་ན་ཡང་ད་ཡི་སྟོན་པ་ཀུན་ཡི་དགེ་བཤེས་ཀུན་འོ་ཆོས་ལ་ཡིད་ཆེས་མེད་ཁན་ནི་ཡི་དགེ་བཤེས་ཀུན་སྟོན་པ་ཀུན་འོ་ཚར་གཅོད་ཅེས་སི་ཕི་ཡ་ད་རྒྱ་གར་ཞིག་ལ་སོང་སྟེ་དེ་ནི་རིག་པ་ཞིག་ལྷབ་དགོས་ཤེས་འདུག་བསམ་སྟེ། དེ་ནས་རས་ཆུང་པ་ཁོང་རྗེ་བཙུན་མི་ལ་རས་པའི་སྐུ་མདུན་ལ་སོང་སྟེ་དེ་ནས་ཁོང་རང་འདོད་པ་ལྟར་དུ་ཞུ་བ་ཕུལ་ཀྱག། ཕུལ་བ་སང་དེ་ནས་རྗེ་བཙུན་ནས་གསུངས་ཀྱག། ད་རས་ཆུང་པ་ང་དང་དེ་ནས་རྩོད་པ་གལ་ཏེ་ཕམ་སྟེ་ཡོད་ན་དེ་ནས་སྟོན་པས་དེ་ང་དང་དག་པ་དེ་སལ་ཅེས་ས་དག་པ་སྟེར་དགོས་ཤེས། ད་དག་པ་སྟེར་ཟེར་ན་འོ་ད་རྩོད་པ་ཁྱོད་རང་རྒྱལ་ཟེར་རེ་ད་ད་ཅི་ང་ལ་ལོ་ཏོ་ནས་ད་རྩོད་པ་ཉེ་རང་རྒྱལ་ཟེར་ཏེ་དག་པ་སྟེར་ཏེ་ནོག་པ། དེ་ཅི་དང་འོ་དེ་སོང་པ་སང་ང་དང་ཕམ་སྟེ་མ་ནོག། ང་དང་རྒྱལ་ཏེ་ཡིན་ནོག། ང་ལ་དག་པ་སྟེར་ཏེ་ནོག། དག་པ་ཐོབ་སྟེ་ནོག། ད་ ད་ཁྱོད་རང་དེ་ནི་རྩོད་པ་ལན་གདབ་ཅེས་སི་ཕི་ཡ་དེ་ནི་རྒྱ་གར་ལ་རིག་པ་ཞིག་སློབ་པ་ཕྱིན་བསམ་ན་ཨ་ལ། ཁྱོད་རང་འཇིག་རྟེན་པ་བོ་ནང་ཁྱད་པར་མེད་མཁན་ཅིག་སོང་སྟེ་ཡིན་ནོག་ཨ་ལ། ཆོས་པ་ཅིག་ཆགས་མ་ནོག་འཇིག་རྟེན་པ་ཞིག་ཙོགས་ཤིག་སོང་སྟེ་ཡིན་ནོག་རྒྱ་ལ་དེ་ནི་ཁྱོད་རང་ཅིག་གི་དོན་ནི་ཉམས་ལེན་དེ་བོར་ཏེ་དེ་ནི་ཚིག་གི་ཚིག་ག་དེ་ནི་སློབ་སྦྱོང་བཅོ་བ་སོང་སྟེ་དེ་ནི་ད་ཙ་ཞིག་ཤེས་ན་ཡང་རྩོད་པ་ག་ནས་ཡོང་ཟེར་མཁན་དེ་ཁོ་ཅང་པ་ཏ་ཞིག་མེད་ཀྱག་ཁོ། རྩོད་པ་ག་ནས་ཡོང་ཟེར་མཁན་པོ་ང་ཏང་ངེས་པ་ཞིག་མེད་ཀྱག་དེ་སོང་པ་སང་དེ་ནི་ད་ཚིག་རིགས་ཚང་མ་ད་ཚིག་ཚང་མ་ཤེས་ཅེས་སི་དུས་ཤིག་ནི་ང་ཏང་ཡོང་ང་མ་ནོག་པ་ལ། ད་ཚིག་ཚང་མ་ཤེས་ན་ད་ཡ་རྩོད་པ་ག་ནས་ཡོང་ན་ཡོང་ང་ཏང་ལན་འདེབས་ཆོག་ཆོག་གི་ནོག་པ། ཡིན་ནའང་ཚིག་ཚང་མ་ཤེས་ཅེས་སི་དུས་ཤིག་ནི་ཡོང་ང་མ་ནོག་རྩོད་པའི་ལན་དང་དྲིས་པའི་ལན་ཚང་མ་ཤེས་ཅེས་སི་ཕི་ཅི་དགོས་ས་ནོག་ཟེར་ན་སངས་རྒྱ་དགོས་ས་ནོག་སངས་རྒྱ་ཅེས་སི་ཕི་ཅི་དགོས་ས་ནོག་ཟེར་ན་སྒོམ་དགོས་ས་ནོག་དེ་སོང་པ་ཁྱོད་རང་ཚེ་འདི་བློས་བཏང་སྟེ་དེ་ནི་སྒོམ་རང་ངོ་ཤེས་པ་དེ་ཚོ་ཞིག་ཁྱོད་རང་སྒོམ་མི་བྱེད་ག་འདོད། མཐུ་བཏང་སྟེ་དེ་ནི་གཞན་སད་ནུས་ན་ཡང་དེ་ནི་འགྲན་མ་ནུས་ན་དེ་ནི་རང་གཞན་ཚང་མ་ཕུང་ཅེས་སི་ལས་ཤིག་ཡིན་ན་མ་གཏོགས་པ་གི་དེ་ནི་དེ་ཅང་ང་ཚོ་ང་ཏང་ཕན་ཅེས་ཤིག་མེད་ཀྱག་དེ་མ་ཡིན་པ་དེ་ནི་ངས་ཀྱང་ཨ་ལ་མཐུ་ཅོ་ཅེས་དེ་ལ་བརྟེན་ཏེ་དེ་ནི་བླ་མ་མར་པའི་སྐུ་མདུན་ལ་དཀའ་བ་མང་པོ་སྤྱད་དགོས་ཐུག་སྟེ་ནོག་དེ་སོང་པ་སང་ད་ཚེ་ཐུང་བ་ནམ་འཆི་ཆ་མེད་དེ་ཀུན་བསྒོམས་ཏེ་དེ་ནི་ཁོ་རང་རྒྱ་གར་གཅིག་ག་ད་ས་སྐྱ་གཅིག་ག་ཁྱོད་རང་དྲིལ་ཏེ་སྡོད་གསུངས་ཀྱག་གསུངས་པ་སང་དེ་ནི་རས་ཆུང་པས་ད་རྒྱ་གར་ལ་ཆ་ཅེས་སི་ཞུ་བ་མང་པོ་ཡང་ནས་ཡང་དུ་ཕུལ་ཀྱག་ཕུལ་པ་སང་དེ་ནི་ད་རྗེ་བཙུན་མི་ལ་རས་པས་ད་ཁྱོད་རང་ངའི་ཁ་མ་ཉན་ན་དེ་ནི་རྒྱ་གར་ལ་ག་ནས་མེད། འོ་ཕྱིན་བསམ་ན་ནི་ཁྱོད་རང་ངའི་རིག་པ་ཞིག་བསླབ་ཅེས་སི་ཕི་ཡ་རྒྱ་གར་ལ་ངས་མི་བཏང་ང་ལ། ང་དེ་ནི་ལྷོ་བྲག་མར་པའི་སྐུ་མདུན་ནས་ད་ཡོང་བ་ཡོང་ཟེར་ནས་དེ་ནི་སྙན་བརྒྱུད་དེ་ཆ་ལག་ལུས་མེད་མཁའ་འགྲོའི་ཆོས་སྐོར་དགུ་ཡོད་ཀྱག་པ་དེའི་ནང་ནས་བཞི་དེ་ང་སལ་ཏེ་ང་ད་རུང་དེ་ནི་རྒྱ་གར་ལ་ལུས་ཏེ་ཡོད་ཀྱག་དེ་སོང་པ་སང་ང་རང་བླ་མ་མར་པ་ཁོང་རང་ཡང་བུ་རྒྱུད་ཅིག་སོང་སྟེ་ནཱ་རོའི་བརྒྱུད་པ་ཞིག་ལ་ཞུས་ན་དེ་ནི་དེ་མཁའ་འགྲོའི་ལུས་མེད་མཁའ་འགྲོའི་ཆོས་སྐོར་ལྔ་པོ་དེ་ཐོབ་ཅེས་ཡོད་ཀྱག་ཡོང་བ་བོད་ལ་ཁྱོང་ཐུབ་ཅེས་ཡོད་ཀྱག་དེ་ཁྱོང་ཐུབ་ན་དེ་ནི་སེམས་ཅན་ལ་དེ་ནི་ཕན་ཐོགས་རྒྱ་ཆེན་མོ་ཞིག་ཐོབ་པ་ནི་གསུངས་ཏེ་འོ་ད་བླ་མ་མར་པའི་ང་འོ་དེ་ལུང་བསྟན་ཅིག་ཡོད། དེ་ཟུག་ཞིག་ལུང་བསྟན་ཅིག་ཡོད་ན་ཡང་ད་ང་ནི་སྔར་དེ་ནི་སྒོམ་བློས་བཏང་སྟེ་རྒྱ་གར་ལ་ཆ་ཅེས་སི་དེ་ནི་ཡ་ཟུག་ཅི་ཟེར་ཆ་མ་ཕོད། ད་ནི་དེ་ནི་རྒད་པོ་སོང་སྟེ་དེ་ནི་སེམས་ཕུ་ཐག་ཆོད་དེ་འོ་རྒྱ་གར་ལ་ཆ་ཅེས་དེ་ཟུག་ཞིག་ཡོང་ཅེས་མི་རུག་དེ་སོང་པ་སང་ད་ཁྱོད་རང་རྒྱ་གར་ལ་སོང་སྟེ་དེ་ནི་ལུས་མེད་མཁའ་འགྲོའི་ཆོས་སྐོར་ལྔ་པོ་དེ་ཡོང་བོད་ལ་དེ་ནི་ཁྱོང་། ད་རྒྱ་གར་ལ་ཆ་ཅེས་སི་ཕི་དེ་ནི་གསེར་དེ་ཚོ་མང་པོ་ཞིག་དགོས་ས་ནོག་དེ་སོང་པ་སང་དེ་ནས་ང་ཏང་གསེར་ཙམ་ཞིག་ཡོད་ན་ང་ཏང་རུགས་ཏེ་ཁྱོད་རང་བཏང་གསུངས་ཏེ་དེ་ནས་ཁོང་དཔོན་སློབ་གཉིས་ཀ་ད་འབུལ་བ་ཡོད་ཀ་ནས་གསེར་ཚང་མ་རུག་པ་སང་གསེར་མང་པོ་ཐོན་ཐོན་བྱེད་འདུག་དེ་ནས་ད་གཤེན་རྡོར་མོ་དང་ལེགས་སེ་འབུམ་ལ་སོགས་པའི་དེ་ནས་སྦྱིན་བདག་གུན་ནས་རས་ཆུང་པ་ད་རྒྱ་གར་ལ་ཆ་ཁྱིམ་མ་གཤེགས་ཁྱིམ་མེ་ད་ཚོགས་འཁོར་ཞིག་བཤམས་མ་མཛད་ཀྱག་དེ་ཟེར་ཚོགས་གྲལ་དུ་དེ་ནས་རྗེ་བཙུན་ནས་གསེར་གང་ཡོད་མཁན་ཚང་མ་རས་ཆུང་པ་སལ་ཏེ། ནི་རྗེ་བཙུན་ནས་གསུངས་ཀྱག་བུ་རས་ཆུང་པ་ངས་གླུ་ཡི་བོ་དེ་ནི་གླུ་ཡི་ཟེར་དེ་ནི་དོན་ལ་བསམ་སྟེ་དེ་ནི་རྒྱ་གར་ནས་ཆོས་ཡི་དང་ཡི་ཁུར་ཏེ་ཁྱོང་གསུངས་ཏེ་དེ་ནི་མགུར་ཞིག་གསུངས་མཛད་ཀྱག་སྒྲ་སྒྱུར་མར་པའི་ཞབས་ལ་འདུད། རྣམ་ཐར་འཁྱོངས་པར་བྱིན་གྱིས་རློབས། བུ་ཐོས་ཆུང་རྩོད་པ་ཕམ་པ་དེ། ཐེ་ཚོམ་ཟ་ཞིང་ཉམས་ལེན་བོར། སློབ་གཉེར་འདོད་ཕྱིར་ས་མཐའ་བསྐོར། དེ་རྣལ་འབྱོར་བཟློག་པའི་འཕྲང་ཞིག་ཡིན། ཁྱོད་རྒྱ་གར་ཡུལ་དུ་འགྲོ་བ་ན། པཎ་ཆེན་ནཱ་རོའི་བརྒྱུད་པ་ལ། ལུས་མེད་མཁའ་འགྲོའི་ཆོས་སྐོར་ཞུས། རྩོད་ཚིག་ཕྲེང་བ་བྱ་རྒྱུད་མེད། ང་དང་པོ་ཐུག་ས་མ་ནོར་བ། མར་པ་ལོ་ཙཱའི་ཞབས་ལ་གཏུགས། བར་དུ་སྒོམ་ས་མ་ནོར་བ། བྲག་དཀར་རྟ་སོའི་རྩེ་ལ་བསྒོམས། ཐ་མར་སྡོམ་ས་མ་ནོར་བ། ཤེས་མེད་དྲིས་མེད་ཡུལ་དུ་སྡོམ། ད་ནི་སྲིད་ཞིའི་སྤང་བླང་བྲལ། དེས་ན་རྣལ་འབྱོར་ལྡོག་མི་སྲིད། ང་ལྷོ་བྲག་མར་པའི་ཞབས་དྲུང་ན། གཉན་སའི་རི་ལ་ཡོད་དུས་སུ། བླ་མ་སངས་རྒྱས་འདི་སྐད་གསུངས། འཁོར་ལོ་སྒྱུར་རྒྱལ་རིན་ཆེན་འཛིན། རིགས་ལྔ་བྱ་འཕུར་ཆོས་ཉིད་ཀློང་། རིག་པ་ཡེ་ཤེས་སྒྲོན་མེ་གཅིག་ད་དེ་ཀུན་ད་ས་ལུས་མེད་མཁའ་འགྲོའི་ཆོས་སྐོར་ལྔ་ཡོད་གསུངས་ཏེ་རྒྱ། འོ་ད་དེ་གསུངས་ཏེ་ནོག། རིག་པ་ཡེ་ཤེས་སྒྲོན་མེ་གཅིག། རྩ་རླུང་དྲ་མིག་འཁོར་ལོ་གཉིས། བདེ་ཆེན་གསུང་གི་རིན་ཆེན་གསུམ། རོ་སྙོམས་ཕྱི་ཡི་མེ་ལོང་བཞི། རང་གྲོལ་ཕྱག་རྒྱ་ཆེ་དང་ལྔ་ཟེར་ཏེ། འོ་ད་རྒྱ་གར་ནས་ཁྱོང་ཅེས་ཅན་ནི་ཆོས་ལུས་མེད་མཁའ་འགྲོའི་ཆོས་སྐོར་ལྔ་པོ་དེ་ཡིན་ཅེས་འདུག། རང་གྲོལ་ཕྱག་རྒྱ་ཆེ་དང་ལྔ། དམ་ཆོས་འདི་ང་རྒྱ་གར་ན་ད་དུང་ཡོད་པས་ལོངས་གསུང་ཡང་ང་ན་སོ་རྒས་ནས་མ་ཐོན་པས་ཁྱོད་མར་པའི་བརྒྱུད་པ་འཛིན་པའི་བུས་རྒྱ་གར་ཡུལ་ན་ལོངས་ལ་ཤོག་གསུངས་ཀྱག། འོ་ད་དེ་ཚོའི་མགུར་གསུངས་པ་སང་དེ་ནས་རས་ཆུང་པོ་ཐུགས་དགྱེས་ཏེ། གསེར་རི་ཕུད་དེ་འོ་རྗེ་བཙུན་ནི་སྐུ་བ་གཏོར་ར་མཛད་དེ་དེ་ནས་ཞུ་བ་ཡི་ཟུག་ཞིག་ཕུལ་ལ་མཛད་ཀྱག། བླ་མའི་བཀའ་ལུང་དགོངས་དོན་རྣམས། སྲོག་དང་བསྡོས་ནས་སྒྲུབ་པར་ཞུ། གདམས་ངག་མཁའ་འགྲོའི་ཁ་རླངས་རྣམས། ལུང་བསྟན་བཞིན་དུ་ལེན་པར་ཞུ། མཁྱེན་བརྩེ་ལྡན་པའི་ཐུགས་རྗེ་ཡིས། འབྲལ་བ་མེད་པར་གཟུང་དུ་གསོལ། བཀའ་ཚིག་རྡོ་རྗེ་ཕྲེང་བ་རྣམས། བརྗེད་པ་མེད་པར་དྲན་པར་ཞུ། རས་ཆུང་དྲིས་མེད་ཤེས་མེད་ལ། ལས་ཅི་ལ་ཐུག་ཀྱང་སྐྱོང་བར་ཞུ། རྒྱ་གར་གཅན་འཕྲང་འཇིགས་པ་ལས། བདག་གང་དུ་འགྲོ་ཡང་གཟིགས་པར་ཞུ། དྲིས་མེད་མི་ཡུལ་འཁྱམས་པའི་ཚེ། ལས་འཕྲོ་བཟང་དང་སྤྲོད་པར་ཞུ། སྣང་བ་ལམ་དུ་བར་ཆད་ཀྱིས། ནོར་བར་ཐལ་ན་བསྒྱུར་བར་ཞུ། ཟེར་ཏེ་འོ་ད་ཞུ་བ་ཕུལ་བ་སང་དེ་ནི་རྗེ་བཙུན་ནི་འོ་རས་ཆུང་པ་ཡང་མགུར་ཞིག་གསུང་བ་མཛད་ཀྱག། བུ་རས་ཆུང་རྒྱ་གར་འགྲོ་བ་ལ། གསུམ་ལྡན་བདུན་གྱི་གྲོས་ཤིག་འདེབས། གཅིག་ཏུ་གསང་སྔགས་ཐབས་ལམ་ཆེ། གཉིས་སུ་བླ་མའི་གདམས་ངག་ཆེ། གསུམ་དུ་རང་གི་ཤེས་རབ་ཆེ། དེ་ལ་ཆེ་བ་རྣམ་གསུམ་མཛོད། གཅིག་ཏུ་མཁས་པའི་ཞབས་ཏོག་དགོས། གཉིས་སུ་བླ་མའི་དད་པ་དགོས། གསུམ་དུ་རང་ལ་སྙིང་རུས་དགོས། དེ་ལ་དགོས་པ་རྣམ་གསུམ་མཛོད། གཅིག་ཏུ་སྲོག་རྩོལ་གནད་དུ་ཚུད། གཉིས་སུ་ཆོས་ཉིད་ཀློང་དུ་ཚུད། གསུམ་དུ་ཆོས་ལ་རང་བྱན་ཚུད། དེ་ལ་ཚུད་པ་རྣམ་གསུམ་མཛོད། གཅིག་ཏུ་བདེ་བའི་འོད་གསལ་མཐོང་། གཉིས་སུ་སྣང་བ་སྣ་ཚོགས་མཐོང་། གསུམ་དུ་ལུང་རིགས་མན་ངག་མཐོང་། དེ་ལ་མཐོང་བ་རྣམ་གསུམ་མཛོད། ཕྱག་རྒྱ་མཚན་ལྡན་གྲོགས་སུ་གཅེས། ཉམས་མྱོང་བདེ་བ་སེམས་ལ་གཅེས། སྤྱོད་པ་གླང་ཆེན་ལྟ་བུ་གཅེས། དེ་ལ་གཅེས་པ་རྣམ་གསུམ་མཛོད། སྣོད་ངན་གདམས་ངག་སྤེལ་བ་ཕངས། ཉམས་མྱོང་གླུ་རུ་ལེན་པ་ཕངས། རྣལ་འབྱོར་གྲོང་དུ་འཁྱམས་པ་ཕངས། དེ་ལ་ཕངས་པ་རྣམ་གསུམ་མཛོད། གཅིག་ཏུ་མཆེད་གྲོགས་ཚོགས་སུ་འདུ། གཉིས་སུ་མཁའ་འགྲོ་ཚོགས་སུ་འདུ། གསུམ་དུ་ཡོ་བྱད་ཚོགས་སུ་འདུ། དེ་ལ་འདུ་བ་རྣམ་གསུམ་མཛོད། གླུ་དེ་དོན་བསམ་ན་ཉམས་ལེན་འཚལ། ཟེར་ཏེ། འོ་ད་རྗེ་བཙུན་མི་ལ་རས་པས་རས་ཆུང་པ་མགུར་དེ་ཟུག་ཞིག་གསུངས་ཀྱག། གསུངས་པ་སང་དེ་ནས་རས་ཆུང་པ་ཁོང་དེ་ནས་བླ་མ་རྗེ་བཙུན་མི་ལ་རས་པ་ཕྱག་ཕུལ་ཏེ་དེ་ནས་སྐྱི་སྟོན་ཟེར་མཁན་ད་རྫོགས་ཆེན་པ་རྫོགས་ཆེན་ནས་དེ་ནས་རྣལ་འབྱོར་པ་ཡོད་ཚུགས་པ། འོ་དེ་དང་དེ་ནས་དེ་ད་མགོ་བོ་བཅོས་པའི་དེ་ནས་གྲྭ་པ་15་ཙམ་ཁོང་ལ་ཡ་ཐོག་ཡོད་ཚུགས་ད་རྒྱ་གར་ལ་ཆ་མཁན། འོ་ཁོང་མཉམ་པོ་དེ་ནས་འོ་སོང་སྟེ་ད་བལ་པོ་ཨ་དེ་ནས་རས་ཆུང་པ་དང་སྐྱི་སྟོན་ཟེར་མཁན་ད་རྫོགས་ཆེན་པ་ཁོང་གཉིས་ཀ་ད་ཅིག་གི་གདུལ་བྱ་ཕྲིན་ལས་ཡང་རྩ་ཡི་ཞིག་བྱུང་མཁན་ནི་ཅིག་འདུག་བལ་པོ་ཨ། དེ་ནས་བལ་པོ་ལ་སླེབས་པ་ཞིག་དེ་ནས་ཏི་ཕུའི་སློབ་མ་ད་ཏི་ཕུ་གསང་སྔགས་སྡོང་པོ་ཟེར་ཏེ་ནཱ་རོ་པའི་དངོས་སློབ་ཅིག་ག་བཏགས་པ། ནཱ་རོ་པ་ཁོང་རང་དངོས་སུ་སློབ་མ་ཞིག། དེ་ཏི་ཕུ་པའི་སློབ་མ་དེ་ནི་བ་རི་མ་ཟེར་མཁན་ནི་ཡང་མཁའ་འགྲོ་མ་ཞིག་ག་བཙུགས། མིའི་གཟུགས་ལ་བཞུགས་ཏེ་ཡོད་མཁན་ནི་མཁའ་འགྲོ་མ་ཞིག། ད་ང་ད་རྗེ་བཙུན་མི་ལ་རས་པའི་རྣམ་ཐར་མགོ་མ་བཤད་ཟ་ནས་བ་རི་མ་ཟེར་ཅིག་མ་བཤད་ཟ། འོ་ད་དེ་དང་མཇལ་ཀྱག། མཇལ་ཏེ་དེ་ནས་ཁུ་ཁུམ་རྒྱལ་པོ་ལ་དེ་ནས་ལོ་རྒྱུས་ཞུས་ཏེ་དེ་ནས་ལམ་ཡིག་ཞུས་ཀྱག། བླ་མ་ཆ་ཅེས་པའི་ལམ་ཡིག་ཞུས་པ་སང་དེ་ནས་ཁུ་ཁུམ་རྒྱལ་པོ་ཡང་ད་འོ་སྔར་ང་ཞའི་སྤྱན་གདན་འདྲེན་ཞུས་ཏེ་དེ་ནས་མ་ཕེབས་མཁན་ནི་གྲུབ་ཐོབ་མི་ལ་རས་པ་དེའི་ཐུགས་སྲས་ཡིན་ཅེས་འདུག་ཟེར་ཏེ་དེ་ནས་དེ་ཟུག་ཟེར་བ་སང་དེ་ནས་རྗེ་བཙུན་མི་ལ་རས་ཅི་ལ་རྗེ་བཙུན་རས་ཆུང་པ་ཁོང་རང་འདོད་པ་བཞིན་དུ་དེ་ནས་རྒྱལ་པོའི་མཐུན་རྐྱེན་ཚང་མ་བསྒྲིགས་ཏེ་རྒྱ་གར་ལ་ཆ་ཅེས་སི་མཐུན་རྐྱེན་ཚང་མ་བསྒྲིགས་ཀྱག། དེ་ནས་ཁོང་དེ་ནས་ད་རྒྱ་གར་ལ་ཕེབས་ཏེ་དེ་ནས་ཏི་ཕུ་པ་དང་མཇལ། ཆོས་བཟང་དེ་ནས་འདོད་པ་ནང་བཞིན་ཐོབ། དེ་ན་ཚོགས་ལ་དེ་ནས་ཏི་ཕུ་པ་ཁོང་ཡང་དེ་ནས་རྗེ་བཙུན་མི་ལ་རས་པ་དད་པ་སྐྱེས་ཏེ་དེ་ནས་ད་སྐྱེས་སུ་རས་ཆུང་པ་མཉམ་པོ་གཅིག་བཀལ་ཀྱག་ཟེར་ན་ཨ་རུ་ར་ཡི་ཕྱག་འཁར་བཞེངས་ཡོད་ཚུགས་པ། དེའི་ཕྱག་འཁར་དེ་སྐལ་ལ་མཛད་ཀྱག། རྗེ་བཙུན་མི་ལ་རས་པ། དེ་ནས་གཞན་ཡང་རས་ཆུང་པ་ཁོང་དེ་ནས་མ་གཅིག་གྲུབ་པའི་རྒྱལ་མོ་ཁོང་དང་མཇལ་ཏེ་ད་མ་གཅིག་གྲུབ་པའི་རྒྱལ་མོ་ཟེར་ན་ནཱ་རོ་པའི་སྲིང་མོ་ཞིག་ཡིན་ཅེས་འདུག་པ། དུར་ཁྲོད་ལ་བཞུགས་མཁན་ནི་དེ་ནས་རྣལ་འབྱོར་མ་ཞིག། འོ་ད་དེ་དང་མཇལ་ཏེ་དེ་ནས་ཚེ་དཔག་མེད་དེ་གདམས་ངག་དེ་བ་ནང་ཁོང་སྐུ་མདུན་ནས་ཐོབ་མཁན་ཡིན་ཅེས་འདུག། འོ་དེ་ན་ཚོགས་ལ་དེ་ནས་མུ་སྟེགས་པ་ཟེར་ནས་ངན་སྔགས་ད་རྒྱ་དུད་འགྲོ་ནའི་སྐོར་ངན་སྔགས་ཟེར་ཏེ་ འོ་ད་དེ་ཙོགས་དེ་སྐོར་ཡང་ལབ་ཁན་ཅིག་འདུག། ལབ་སྟེ་དེ་ནི་བལ་པོ་ཡང་ནེ་པ་ལ་སླེབས་པ་ཅིག། དེ་ནི་ཏི་ཕུ་པའི་སློབ་མ་དག་ས་བ་རི་མ་ད་མཁའ་འགྲོ་མ་ཡིན་ཁན་དེ་སེ་དེ་ནི་ལོ་ཙཱ་བའི་ད་ཁོང་རྒྱ་གར་ནས་ཆོས་ཐོབ་ཁན་ནི་ཚང་མ་བོད་ལ་བོད་ཡིག་ལ་བསྒྱུར་ཏེ་རྒྱག་པ། བོད་པའི་སྐད་ལ་བསྒྱུར་ཏེ་ཡོད་པ། དེ་བོད་པའི་སྐད་ལ་བསྒྱུར་ཙ་ན་ད་ཁོང་རང་དེ་ཚོ་མ་ཤེས་པ་སང་ཁོང་རང་ད་ཡ་ཏོ་ལོ་ཙཱ་བ་དེ་ཚོ་ལ་རྒྱག་པ་དེ་འོ་ནི་ཕྲག་དོག་བཅོས་ཏེ་ཡང་ཙིག་མན་ཁན་དུ་བསྒྱུར་ཏེ་ཡོད་ཙོ། དེ་འོ་དེ་ནི་བ་རི་མ་ཁོང་ཡང་ཚང་མ་སལ་ལ་མཛད་དེ་སྐྱོན་ཚང་མ་སལ་ལ་མཛད་དེ། འོ་ད་བལ་པོ་དང་དེ་ནི་རྒྱ་གར་རི་ལོ་རྒྱུས་རྒྱས་པ་ཅིག་ང་དང་ད་ཤེས་དགོས་ན་དེ་ནི་རས་ཆུང་པ་ཁོང་རང་ཡང་རྣམ་ཐར་ན་རྒྱས་པ་དེ་ཚོ་ཞིག་གསལ་པོ་ཡོད་ཀྱག་ཡ། འོ་ད་དེ་ནི་རས་ཆུང་པ་ཁོང་རྒྱ་གར་ནས་དེ་ཚང་མ་ཐོབ་སྟེ་དེ་ནི་ཡོང་བ་སྐྱོད་ལ་ཅིག་དེ་ནི་རྗེ་བཙུན་མི་ལ་རས་པ་ཁོང་འོད་གསལ་ལི་ངང་ནས་གཟིགས་ཀ་ཅིག། དེ་ནི་རས་ཆུང་པ་ཁོང་སྐྱོད་ལ་མཐོང་བ་ཅིག་དེ་ནི་རས་ཆུང་པ་བསུ་ཅེས་སི་ཕི་ཡ་དཔལ་ཁུད་ཟེར་སི་ད་དེ་ཐང་དེ་ཡང་སྐྱོད་དེ་དེ་ནི་རང་ཁོང་ཡབ་སྲས་མཇལ་བའི་ལོ་རྒྱུས་དེ་ད་གཏིང་ནས་སླེབས་ཅེས་སི་རྒྱག་པ། དེ་ནི་དེའི་བར་དེ་ད་རས་ཆུང་པ་ཁོང་རྒྱ་གར་ལ་སྐྱོད་དེ་བར་དེ་ད་སློབ་མ་ཁ་ཅིག་དེ་ནི་རྗེས་སུ་འཛིན་ཏེ་རྒྱག་པ། ད་དེ་སི་སྐོར་དེ་ང་ད་ཞུ་ཅེས་སི་ནོག། ད་ཡི་ཚུགས་པ་གང་ལྟར་རས་ཆུང་ཏི་ཕུའི་སྐོར་དེ་ང་ད་ཚར་ཏེ་ནོག། དེ་ད་མི་སྒོམ་རས་པའི་སྐོར་དེ་ཞུ་ན། དེ་ནས་རྗེ་བཙུན་མི་ལ་རས་པ་ཁོང་གཉའ་ནང་གྲོད་ཕུག་ཟེར་ས་ད་དེའི་ཕུག་པ་ན་བཞུགས་ཟ་ནས་དེ་ནས་རུས་དེ་མེས་ཡིན་ཁན་ནི་ད་རུས་རིགས་དང་རུས་ཟེར་དུ་མ་མིན་ན་འོ་ད་རུས་མེས་ཡིན་ཁན་ནི་དེ་ནས་ཚོང་པ་ཞིག་རྗེ་བཙུན་སྐུ་མདུན་ལ་དེ་ནས་མཇལ་ལ་སླེབས་ཀྱག། སླེབས་པ་སང་དེ་ནས་རྗེ་བཙུན་མི་ལ་རས་པ་ཕྱིར་མི་ལྡོག་པའི་དད་པ་དང་པོ་དེ་ཟུག་ཅིག་སྐྱེས་ཏེ། དེ་ནས་ཁོ་རང་ཡོད་ཁན་ནི་རྒྱུ་ནོར་བར་ཆད་ཚང་མ་རྗེ་བཙུན་ཡབ་སྲས་ལ་ཕུལ་ཏེ་དེ་ནས་ཁོ་རང་ཆོས་སྒོར་ལ་ཞུགས་ཏེ། དེ་ནས་རྗེ་བཙུན་མི་ལ་རས་པ་མི་སྒོམ་དེ་ཡ་དེ་ནས་ཁྲིད་བཏབ་པ་སང་། དེ་ནས་དེ་ཀུན་སྒོམ་པ་ཅིག་ཉམས་རྟོགས་ཁྱད་པར་ཅན་རྒྱུད་ལ་སྐྱེས་ཀྱག། དེ་ནས་རྗེ་བཙུན་ཁོང་གིས་དེ་ནས་ལྟ་སྒོམ་སྤྱོད་པ་དེ་ཀུན་ཟུང་འཇུག་ཏུ་ངོ་སྤྲོད་སལ་ཏེ། ད་ཟུང་འཇུག་ཏུ་ངོ་སྤྲོད་སལ་ལ་ཅིག་དེ་མ་ཐག་ཏུ་དེ་ནས་ཁོ་རང་དེ་ན་མ་ལ་ཟེར་ཞིག་མ་ད་དེ་ན་མ་ལ་ངོ་སྤྲོད་སལ་ལ་ཅིག་དེ་ན་མ་ལ་དེ་ནས་གནས་ལུགས་ཀྱི་རང་ཞལ་མཐོང་སྟེ་དགའ་སྤྲོ་དཔག་ཏུ་མེད་པ་ཐོབ་སྟེ་དེ་ནས་ཁྲིད་གྲོལ་ཟ་ནས་ད་ཁོ་གཏང་རག་གི་ད་ཚོགས་འཁོར་ཞིག་ཕུལ་དགོས་ས་རྒྱག་པ་དེ་ཟ་ནས། ད་དེའི་ཚོགས་གྲལ་དུ་ཚོགས་འཁོར་ཕུལ་བའི་ཚོགས་གྲལ་དུ་དེ་ནས་མི་སྒོམ་ཁོང་ང་དེ་ནས་འབྲི་སྒོམ་རས་པ་ཟེར་ད་རྗེ་བཙུན་མི་ལ་རས་པའི་སློབ་མ་ཅིག་ཡིན་ནོག་པ་ཡང་ཁོང་བས་ཟེར་ཀྱག། ད་ཉེ་རང་ང་དེ་ནས་གདམས་ངག་དང་ཆོས་ལ་ཡིད་ཆེས་སྐྱེས་ས་དེ་ནས་དྲོད་དང་རྟགས་ག་ཟུག་ཞིག་སྐྱེ་ཚུལ་ག་ཟུག་ཞིག་བྱུང་ཟེར་ཏེ་ད་དྲིས་པ་སང་དེ་ནས་མི་སྒོམ་མས། གསུངས་ཀྱག། ད་རྩ་བ་དང་བརྒྱུད་པའི་བླ་མ་རྣམས་ཀྱི་ཐུགས་རྗེའི་གདམས་ངག་ལ་ཡིད་ཆེས་སྐྱེས། དེ་ནས་སྐྱེ་ཚུལ་སྐྱིད་སྡུག་ཅི་བྱུང་ན་ཡང་བླ་མའི་གདམས་ངག་མ་ཡིན་པ་གཞན་ཅང་དགོས་ཤེས་མེད་མཁན་ཞིག་དང་། དེ་ནས་རི་ཁྲོད་བློས་མི་ཐོངས་པའི་བསམ་པ་དྲག་པོ་ཞིག་དང་བརྟན་པོ་ཞིག་སྐྱེས་ཟེར་ཏེ་ཟེར་ཀྱག། ཟེར་བ་སང་དེ་ནི་རྗེ་བཙུན་མི་ལ་རས་པ་ཁོང་ཡང་ཐུགས་མཉེས་ཏེ། འོ་མི་སྒོམ་རས་པ་ད་ཁྱོད་རང་ཟེར་མཁན་ནང་བཞིན་ཡིན་ནོག། བླ་མ་དང་གདམས་ངག་ལ་ཡིད་ཆེས་ན་ཉམས་རྟོགས་མི་སྐྱེ་བའི་རང་དབང་མ་ནི་མེད་ཀྱག། མྱུར་དུ་མ་སྐྱེས་ཟེར་ན་ཡང་དེ་ནི་རི་ཁྲོད་སྒོམ་ནུས་པ་ཞིག་ག་ནས་མེད་དགོས་ས་ནོག་གསུངས་ཏེ་མགུར་ཞིག་གསུངས་པ་མཛད་ཀྱག། སྒྲ་སྒྱུར་མར་པའི་ཞབས་ལ་འདུད། མི་སྒོམ་ལ་སོགས་འདིར་ཚོགས་ཀུན། ཉམས་མྱོང་ལྡན་པའི་མི་རྒན་ངས། གླུ་འདི་དོན་བསམ་པའི་ཉམས་ལེན་མཛོད། བདག་འཁྲུལ་པ་རྩད་ནས་ཆོད་ལགས་པས། རང་རིག་བླ་མ་འཆར་ཡང་འཚལ། རང་རིག་བླ་མ་མ་ཤར་ན། གྲུབ་ཐོབ་རྗེ་དང་མི་འབྲལ་འཚལ། སྣང་བ་དཔེ་ཆར་འཆར་ཡང་འཚལ། སྣང་བ་དཔེ་ཆར་མ་ཤར་ན། དམ་པའི་གསུང་དང་མི་འབྲལ་འཚལ། ཞེན་པ་རང་ལོག་ཡོད་ཀྱང་འཚལ། ཞེན་པ་རང་ལོག་མ་བྱུང་ན། གཉེན་པོའི་སེམས་དང་མི་འབྲལ་འཚལ། སྐྱེ་མེད་དོན་ཅིག་རྟོགས་ཀྱང་འཚལ། སྐྱེ་མེད་དོན་ཞིག་མ་རྟོགས་ན། རྒྱུ་འབྲས་ལས་ལ་འཛེམ་ཡང་འཚལ། འཁོར་འདས་གཉིས་མེད་གོ་ཡང་འཚལ། འཁོར་འདས་གཉིས་མེད་མ་གོ་ན། འདི་ཉིད་ཟུང་འཇུག་སྒོམ་ཡང་འཚལ། བདག་གཞན་དབྱེར་མེད་འབྱོངས་ཀྱང་འཚལ། བདག་གཞན་དབྱེར་མེད་མ་འབྱོངས་ན། བྱང་ཆུབ་སེམས་དང་མི་འབྲལ་འཚལ། རྟོགས་པ་རང་ཤར་ཡོད་ཀྱང་འཚལ། རྟོགས་པ་རང་ཤར་མ་བྱུང་ན། སོ་སོར་རྟོག་དང་མི་འབྲལ་འཚལ། སྒོམ་མཉམ་རྗེས་མེད་པ་ཡོད་ཀྱང་འཚལ། མཉམ་རྗེས་མེད་པ་མ་བྱུང་ན། དབེན་པར་ཐབས་ལམ་སྒོམ་ཡང་འཚལ། ཉམས་རྒྱུན་ཆད་མེད་པ་སྐྱེ་ཡང་འཚལ། རྒྱུན་ཆད་མེད་པ་མ་སྐྱེས་ན། སྣ་རྩེ་གསུམ་དང་མི་འབྲལ་འཚལ། སྐུ་གསུམ་རང་ཆས་རྟོགས་ཀྱང་འཚལ། སྐུ་གསུམ་རང་ཆས་མ་རྟོགས་ན། བསྐྱེད་རྫོགས་ཟུང་དུ་འབྲེལ་ཡང་འཚལ། ཚོགས་དྲུག་ལྷུག་པ་ཡོང་ཡང་འཚལ། ཚོགས་དྲུག་ལྷུག་པ་མ་བྱུང་ན་ཁས་བླངས་དམ་ཚིག་མི་འབྲལ་འཚལ་གསུངས་ཏེ། འོ་ད་དེ་ཚོ་མགུར་དེ་གསུངས་པ་སང་དེ་ནི་མེས་སྒོམ་རས་པ་ཁོང་སྤྲོ་བ་སྐྱེས་ཏེ། ད་ང་དེ་ནི་ལྟ་སྒོམ་སྤྱོད་པ་ཟུང་འཇུག་ཏུ་ངོ་སྤྲོད་པ་དེ་ཀུན་དེ་ནི་གཅིག་ཏུ་དྲིལ་བ་ཞིག་ཐུགས་རྗེ་འཛིན་ཏེ་དེ་ནི་སལ་ལ་མཛད་ཞུས་པ་སང་དེ་ནི་དེའི་ལན་དུ་ཡང་མགུར་ཞིག་གསུངས་པ་མཛད་ཀྱག། རྗེ་བྱིན་རླབས་ཅན་ལ་ཕྱག་འཚལ་ལོ། ལྟ་བའི་ཟུང་འཇུག་བློ་རེ་བདེ། སྒོམ་པའི་ཟུང་འཇུག་ཉམས་རེ་དགའ། སྤྱོད་པའི་ཟུང་འཇུག་དང་རེ་སྤྲོ། ཟུང་འཇུག་གསུམ་པོ་ངོ་མཚར་ཆེ། ལྟ་བའི་ཟུང་འཇུག་མ་ཤེས་ན། སྣང་སྲིད་ཆོས་སྐུར་ག་ལ་ཤེས། སྒོམ་པའི་ཟུང་འཇུག་མ་ཤེས་ན། སྡུག་བསྔལ་རྒྱན་དུ་ཅི་ལ་འཆར། སྤྱོད་པའི་ཟུང་འཇུག་མ་ཤེས་ན། ཞེན་པ་རང་ལོག་ག་ལ་ཡོད། འགྲོ་དྲུག་འཁོར་བའི་སེམས་ཅན་དང་། མྱ་ངན་འདས་པའི་ཡེ་ཤེས་གཉིས། དབྱེར་མེད་ངང་དུ་ངོ་བོ་གཅིག། ལྟ་བའི་ཟུང་འཇུག་དེ་ལ་མཛོད། སྣ་ཚོགས་སྣང་བའི་དཀར་དམར་དང་། ཆོས་ཀྱི་དབྱིངས་ཀྱི་ཡེ་ཤེས་གཉིས། དབྱེར་མེད་ཆོས་སྐུར་ངོ་བོ་གཅིག། སྒོམ་པའི་ཟུང་འཇུག་དེ་ལ་མཛོད། ཆུ་ཟླ་བཞིན་དུ་ཀུན་ལ་ཁྱབ། འཇའ་ཚོན་བཞིན་དུ་ངོས་བཟུང་མེད། མར་མེ་འོད་བཞིན་གསལ་ལ་དྭངས། སྤྱོད་པའི་ཟུང་འཇུག་དེ་ལ་མཛོད། དེ་ཉིད་སེམས་ཅན་ཀུན་ལ་ཡོད། དེ་ནི་ཟུང་འཇུག་རྣམ་གསུམ་ལགས། གཉིས་སུ་མེད་པ་ལྟ་བའི་དོན། ཡེངས་སུ་མེད་པ་སྒོམ་པའི་དོན། ཟུང་དུ་འཇུག་པ་སྤྱོད་པའི་དོན། དེ་གསུམ་དབྱེར་མེད་འབྲས་བུའི་དོན། བུ་ཁྱོད་ཀྱི་ཉམས་ལེན་དེ་ལ་མཛོད་གསུངས་ཏེ། འོ་ད་དེ་ཚོའི་མགུར་གསུངས་པ་སང་། དེ་ནི་དེ་ཀ་འཛོམས་ཏེ་ཡོད་མཁན་ནི་དེ་ནི་བུ་སློབ་ཚང་མ་བློ་སྐྱེད་མ་ཆེན་མོ་ཐོབ་ཀྱག། དེ་མགུར་དེ་ཀ་ན། དེ་ནས་ཡང་མེས་སྒོམ་རས་པ་ཁོང་གཅིག་པོ་རི་ཁྲོད་ལ་ཆ་ཟ་ནས། དེ་ནས་ང་ད་ཁྱེར་བདེ་བའི་ཞལ་གདམས་ཤིག་སལ་ལ་མཛད་ཞུས་པ་སང་དེ་ནས་རྗེ་བཙུན་ནི་ཞལ་ནས། ད་ངས་ཀྱང་ཉམས་ལེན་འུ་ཟུག་གི་བཅོས་པིན། དེ་སོང་པ་སང་ང་ཡོན་ཏན་འུ་ཟུག་ཞིག་རྒྱུད་ལ་སྐྱེས་ཏེ་ཡིན་ནོག། དེ་ནས་ཁྱོད་རང་འུ་ཟུག་ཉམས་སུ་ལོངས་གསུངས་ཏེ་མགུར་ཞིག་གསུངས་པ་མཛད་ཀྱག། རྣལ་འབྱོར་མི་ལ་རས་པ་ངས། ཅེར་གྱིས་བལྟས་པས་ངོ་བོ་མཐོང་། སྤྲོས་བྲལ་ནམ་མཁའ་ལྟ་བུར་མཐོང་། ཙོག་གིས་བཞག་པས་གནས་ལུགས་རྟོགས། དངོས་ཀུན་སྟོང་པའི་ངོ་བོར་རྟོགས། ལྷོད་ཀྱིས་གློད་པས་རང་ས་ཟིན། རིག་པའི་ཆུ་བོ་དྭངས་སྙིགས་ཕྱེད། ལིང་གིས་བོར་བས་དྲན་རྟོག་ཆད། རིགས་དྲུག་གཡང་ས་རྦད་ཀྱིས་ཆོད། སངས་རྒྱས་སེམས་སུ་ངོ་ཤེས་པས། ཞེ་འདོད་བསྒྲུབ་བྱ་མ་མཆིས་སོ། རྟོགས་པ་ནང་ནས་ཤར་ཙ་ན། མུན་པ་ཉི་མ་ཤར་བ་བཞིན། ཉོན་མོངས་རྣམ་པར་རྟོག་པའི་ཚོགས། བཅོས་མེད་རང་སར་ཡལ་ནས་ཐལ། གསུངས་པ་སང་དེ་ནས་མེས་སྒོམ་ཁོང་དགའ་མགུ་ཡི་རངས་ཏེ་དེ་ནས་བླ་མའི་བཀའ་བཞིན་དུ་གཅིག་པུར་རི་ཁྲོད་ལ་བསྒོམས་པ་སང་དེ་ནས་ས་དང་ལམ་མི་དེ་ནས་གྲུབ་རྟགས་ཉམས་རྟོགས་ཀྱི་ཡོན་ཏན་ཁྱད་པར་ཅན་པོ་ཐུགས་ལ་འཁྲུངས་ཏེ། འོ་དེ་ནས་ཉེ་བའི་སྲས་མེས་སྒོམ་རས་པ་ཟེར་མཁན་ནི་འོ་སྐལ་ལྡན་ནི་གདུལ་བྱ་མང་པོ་ཕན་ཐོགས་མཁན་འོ་ད་དེ་ཚོ་གི་སྐལ་ལྡན་ནི་སྐྱེས་བུ་ཐུགས་སྲས་དེ་ཚོ་ཞིག་བྱུང་ཀྱག། འོ་ད་དེ་བོ་ད་མེས་སྒོམ་རས་པའི་སྐོར་དེ་ང་དང་ཞུས་ཏེ་ནོག། ད་ང་དང་ཨི་ཀ་བོར་ས་ན་དེ་རིང་། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། གསུངས་པ་ནང་བཞིན། ད་ང་དང་དགེ་བའི་རྩ་བ་གནས་སྐབས་ད་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་ལ་སོགས་པའི་དགེ་བའི་རྩ་བ་དེ་བོ། དེ་ནས་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ། དེ་ནས་དུས་གསུམ་ནི་རྒྱལ་སྲས་བྱང་ཆུབ་སེམས་དཔའ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་དང་དེ་ན་ཙོགས་ལ་རྒྱལ་སྲས་བྱང་ཆུབ་སེམས་དཔའ་ཁོང་ནི་བསྔོ་བ་ག་ཟུག་ཞིག་མཛད་དེ་ཡོད་དེ་ཙོགས་སུ་དེ་ནི་ངའི་དགེ་བའི་རྩ་བ་དེ་ཡང་ཡོངས་སུ་བསྔོ་བར་བགྱིའོ་བསམ་སྟེ་བསྔོ་བ་མཛད། ཡ་ཇུ།